ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 8 ኦክቶበር ሰነት 2025 ዱሉይ ለሀለ አክባር እብ አርእስ አክባር እግል አንብት ቱ። እት ምዴርየት ጸሮና ዝርአት ዲብ ሓለት ሰኔት ክምሰል ሀላ ትሸርሐ። ቅስም ዐመል 88 ምእተይት ቅራማት ሽቅል እብ ዕሪት ሰክብ። ምዴርየት ሽዕብ ፍገሪት ተዕሊም እግል ትትሓየስ ጅህድ ሕበር ክምሰል ለአትሐዜ ተሐበረ። ምን አክባር ካርጅ፣ ቡርኪናፋሶ ሰማን ውላድ ኦሮባ ዲብ ሐንቴ ቀይድ አተው። ሜርሐት ሩስያ ወቱርክያ ዲብ መጃላት ብዞሕ መፋሀመት ተለፎን ወደው። እድንያይት መነዘመት ትጃረት ደዓም ዝያድ 33 ትሪልዮን ዶላር መትባዳል ትጃረት ክምሰል ገአ አከደት። ምን ተፋሲል አክባር፣ ምን አርእስ አክባር ዲብ ተፋሲሉ። እት ምዴርየት ጸሮና ሐረስቶት እበ እግሉ ወደው ካድም ወእበ ዐለት ዝላም ቅዝር ዲብ 14380 ሄክታር ዝሩእ ለሀላ ዝርአት ዲብ ደረጀት ሰኔት ክምሰል ሀላ ትሸርሐ። ምኤምራይ ዐማር ብቅል አሰይድ በሪሁ የማኔ ዲበ ለሀበ ሐብሬ፣ መትመዳድ ዝላም ዲብ ጁን ወጁላይ እት ሽክክት ምንመ ዐለት፣ ዲብ አውርሐት ኦጎስት ወሰብተምበር ላኪን መትመዳድ ሰኒ ለበ ዝላም ካፍየት ምን ዘልመት 4435 ሄክታር ማሼላ፣ 3000 ሄክታር ዕፉን፣ 2600 ሄክታር ጣፍ፣ 2200 ሄክታር ዳጉስ፣ 400 ሄክታር ሽንራይ፣ 220 ሄክታር ሽዒር፣ 1488 ሄክታር ዐተር፣ ክምሰልሁመ 36 ሄክታር ናይ ዜድ አዝርአት እንደ ተዐመረ፣ ዲብ ደረጀት ሰኔት ክምሰል ሀላ ወደሐ። ለትረከበ ቅያስ ዝላም እበ ከስስ ህዬ፣ መርከዝ ጸሮና ዲበ 44 አምዕል 717.6 ሚሊ ሜትር፣ መርከዝ ዖና ዐንዶም ዲብ 32 አምዕል 581 ሚሊ ሜትር፣ ወዲብ መርከዝ እንዳባ እስቲፋኖስ ህዬ፣ እት 43 አምዕል 594 ሚሊ ሜትር ክምሰል ትሰጀለ ለሸርሐ አሰይድ በሪሁ፣ ማሼለ፣ ዕፉን ወዳጉስ ዲብ ሓለት ሰኔት ክምሰል ሀላ አብርሀ። መስኡል መክተብ ሐርስ ምዴርየት ጸሮና አሰይድ ሀብትሽ ተክለብርሃን እብ ጀሀቱ፣ አካል እስክ ለአቴ ዐቂብ ወመታብዐት ሰኔት ሰበት ለአትሐዝዩ፣ ሐረስቶት ለገብአ ልግበእ ባልዒን ሐቆ ረአው፣ ምን እብ ሻፍገት ሰብ ምህነት ሐርስ እግል ለሐብሮ ትፋነዮም። እት ቀበት ሐምስ ሰነት ዲብ ፈሬዕ ዕላቃት ዐመል ምነ ቀርባ 2950 መክሐደ ሽቁል በህለት ቅራማት ለ88 ምእተይት እብ ዕሪት ሰክብ እት ሀላ፣ ለተርፈ 12 ምእተይት ለጀመደ ወዕለት ጽብጥት እሉ ለህሌት ክምሰልቱ ለቅስም ሸርሐ። ተፋሲል እሊ ከበር ምን ሓምድ አቡበከር። እት ቀበት ሐምስ ሰነት እት ፈሬዕ ዐላቃት ዐመል ምነ ቀርበ 2590 መክሐደ ሽቁል፣ ለ88 ምእታይት እብ ዕሪት ሰክብ እት ሀላ፣ ለተርፈ 12 ምእታይት ለጀመደ ወዕለት ጽብጥት እሉ ክምሰል ህሌት ቅስም ዐመል ሸርሐ። እት ውዛረት ዐመል ወመንገፎ እጅትማዕየት ሙዲር ዓም ቅስም ዐመል አሰይድ ወልደየሱስ ኤሊሰ እግል ኤሪና እተ ሀበ ሐብሬ፣ ፈዓልየት ቃኑን ዐመል አከዶት፣ እብ ደረጀት ወጠን ለትትሐዘ መቅደረት በሸር የመሞት ወሕፍዝ ውድየት፣ ጠለባት ሔዝየት ሽቁል ወሃይበት ሽቁል እግል ልትወጀ ሽቅየት፣ ዐቦት ሽቁል ወሃይበት ሽቁል ታብዖት ወራቀቦት፣ ክምሰሌሁመ መንገፎ እጅትማዕየት ወዓፍየት ሽቁል አከዶት ምን አግደ አህዳፍ ናይለ ቅስም ክምቱ ወደሐ። ኩሉ ለገብእ ወራታት ሕርየት ወሕቁቅ የመሞት ሸቃለ ለለደምን፣ ክምሰሌሁመ ሃይበት ሽቁል ወሸቃለ እግል ልህደጎ እተ ለተአተቅድር መርሐለት ለከልቅ፣ ሽኡን እጅትማዕየት፣ እቅትሳድ ወዓዳት ለሸምል አዋጅ ቃኑን ዐመል ኤሪትርየ አሳስ ለወደ ክምቱ ለሐበረ አሰይድ ወልደየሱስ፣ ተሐልፈየ ሐምስ ሰነት በህለት ምን ሰነት 2021 አስክ 2025፣ እት 2163 ሙአሰሳት ራቀቦት ሓለት ሽቁል ክም ገብአ ወለተትሐዜ እት ገበይ ራትዐት ለትነስእ ምስዳር ክምሰል ነስአት ወደሐ። እተ መራቀበት ሓለት ሽቁል ለገብአ እተን ሙአሰሳት፣ 5975 እት ሽቁል ነቃስ ክም ረከበ እተን ሸሬሕ፣ 2051 ናይ ለደህረት ሓለት ሽቁል፣ 1006 ናይ ምህነት ዓፍየት ወነዳፈት፣ 970 ናይ መንገፎ ሰናዐት ወሕጎ ብቆት፣ 1987 ህዬ አግቡይ ጽብጠት ስጅል፣ እትፋቅ ሽቁል ወስርሐ ነቃስ ክም ረከበ እተን ሐበረ። ተስጂል ሔዝየት ሽቁል እበ ከስስ ህዬ እብ አሳስ ቃኑን ዐመል ተስጂል ላዝም ሰበት ኢኮን፣ ብዝሓም እንዴ ኢልትሰጀሎ እት ሽቁል ፍሩራም እግል ልግብኦ ክም ቀድሮ እት ሸሬሕ አሰይድ ወልደየሱስ፣ እት ቀበት እሊ ለትዘከረ ሰኖታት ዝያድ 1893 ፋደ አካናት ሽቁል ልትረከብ እት ሀለ፣ 91 ምእታይት ምኑ እብ ሔዝየት ሽቁል ክምሰል መልአ አፍሀመ። ኤሪትርያ እት ሰነት 1993 ነፈር እድንያይት ሙነዘመት ዐመል እንዴ ገአት፣ እት ሰማን አሳስያይ እትፋቅ እድንያይት ሙነዘመት ዐመል ክምሰል ፈረመት ለልትአመር ቱ። ሐምደከ ሓምድ አቡበከር። ዲብ ብዕድ ከበር ምን ንትዐዴ፣ ምዴርየት ሽዕብ። እት ምዴርየት ሽዕብ ፍገሪት ተዕሊም እግል ትትሓየስ ጅህድ ሕበር ናይ ኩለ አጅህዘት ክምሰል ለአትሐዜ፣ ጀዋንብ ፈዳብ ወሐዋን ናይ ሰነት ድራሰት 2024 2025 እግል ጌማም ዲብ ዮም 6 ኦክቶበር እተ ገብአ እጅትማዕ መትፋቀድ ትቀደመ። መስኡል መዳርስ እተ ምዴርየት ኡስታዝ ጅምዕ ሳልሕ እተ እግሉ ቀደመ ተቅሪር፣ ደርሶ ምነ ሓገው 2793 አዋልድ ለብእቶም 6762 ደረሳይ ለ90 ምእታይት ክምሰል ሐልፈው፣ ሀመሌ ዋልዴን ቅያብ ወመትሐሳር ድሁር ናይ ደረሰ ክምሰልሁመ፣ ሕዲነ መደርሲን ምን አግደ መታክል ክምሰል ዐለ ወሀለ ሸርሐ። መስኡል ፈሬዕ ተዕሊም አቅሊም ቅብለት በሐር ቀያሕ ኡስታዝ ረሺድ መሐመድ ዑስማን እብ ተረቱ፣ በቃዐት ተዕሊም እግል ትትአከድ ወመሻረከት አዋልድ እግል ትደቀብ እተ ገብእ ጅህድ፣ ዶር ወመሻረከት እዳርይን ወልጃን ደገጊት እግል ሊዚድ ላከ። ሙዲር ምዴርየት ሽዕብ አሰይድ አቡበከር እብራሂም እብ እንክሩ፣ በርናምጅ ደሪስ ወአድረሶት እግል ልተረድ ወአትካራም ደረሳ ሕገ እግል ልግበእ እግሉ፣ ዕላቀት ስላስየት እግል ትትደቀብ አትፋቀደ። ዲብ ምዴርየት ሽዕብ ምን ረውደት አስክ ካልአይት ደረጀት ለለአደርሳ 30 መድረሰት ህለያ። እት አቃሊም ግብለት በሐር ቀያሕ፣ ግብለት ወጋሽ ባርካ እግል ደረሰ ሕጉዛም አላት ድራሰት ተህየበ። እብ አሳስ እሊ፣ ፈሬዕ ውዛረት ዐመል ወመንገፎ እጅትማዕየት አቅሊም ግብለት በሐር ቀያሕ፣ ምን አርብዒቱ ምዴርያት ለአቅሊም፣ 350 አዋልድ ለብእቶም 600 ደረሳይ ሕጉዛም እግሎም፣ እግል ሖል ለለአተድርሶም አላት ምህሮ ሀበዮም። መስኡል ውሕደት መንገፎ እጅትማዕየት አሰይድ ተስፈማርያም በሪህ እግል ኤሪና እተ ለሀበየ ሐብሬ፣ ለሰዳይት ክፋል ናይለ ለትሳወ አብካት ተዕሊም እግል ኩሉ እግል ልትደመን ለአትገብእ ፊራሮ ክምሰልቱ ዲብ ሸርሕ፣ ፍገሪቱ ዲብ ደምቅ መጽእ ክምሰል ህሌት አብርሃ። እለ ሰዳይት ለገብአት እግሎም ደረሰ እብ እዳራት ደዋይሕ ወምዴርያት ለአትሌለው ክምሰልቶምመ እሙር ህላ። ሕድ እበ ሸብህ ዲብ አቅሊም ግብለት መካትብ ዐመል ወመንገፎ እጅትማዕየት ምዴርያት ዐዲ ኳላ፣ ማይ ዐይኒ ወጸሮና እግል 287 ሕጉዛም ደረሰ ክምሰልሁመ፣ መክተብ ዐመል ወመንገፎ እጅትማዕየት ዲብ ምዴርየት ገሉጅ እግል 100 ደረሳይ ሕጉዛም ሰዳይት አላት ምህሮ፣ እግል ብዕዳም ሕጉዛም ዓይላት ህዬ፣ እግል ክል ምነንከ ዐውል 10,000 ናቅፋ ሰዳይት ተዋብ ዐጣል ወአባጌዕ ክምሰል ወደ እግለን ወካይል ኤሪና ምነ ምዴርያት ሐበረው። መክተብ ሐርስ ምዴርየት ሐልሐል ክም ክፋል ናይለ መናበረት ዓይላት እግል ትስኔ ለሀደፉ በራምጁ፣ ዲብ ዮም 5 ኦክቶበር ሰወሲት እብ ዐውል ረኪስ እግል ሐረስቶት ተህየበ። እተ ሐልፈ ሰኖታት ዲብ እዳራት ደዋይሕ ሐልሐል፣ መለብሶ፣ ረሕይ ወቀርጸት 250 ዓይላት መትነፍዐት ጋብአት ክምሰል ዐለየ ለሐበረ መስኡል ለመክተብ አሰይድ ያሲን መሐመድ እድሪስ፣ ክል ዓይለትከ 20 ሱሱያይ ክምሰል ተሀየበት አፍሀመ። እሊ በርናምጅ መሳልሑ ዓይላት እብ እቅትሳድ እንደ ጠወረያ፣ ሙነት ቅዘ ለበ ነብረ እግል ልርከበ ክምሰልቱ አብርሀ። ለትወዘዐ ሰወሲት ፍገሪት እግል ትትረከብ ምኑ፣ መርዒት ሰኒ እግል ልግበእ እግሉ፣ አሰይድ ያሲን እብ ተውሳክ ትፋነ። እግለ በርናምጅ ለሐመደው መሻርከት ለሰወሲት መራዐየት ሰኔት እንደ ወደው እግሉ፣ አርወሐቶም እግል ልቅደሮ ዱልያም ክምሰል ህለው አከደው። ምን ተለፍዝዮን ኤረትርያ ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። ሕብኩም አክባር ካርጅ ቡርኪናፋሶ። ሕኩመት ቡርኪናፋሶ እብ ስሜት ራድኢት እንዴ ትለአከው፣ እት ወራታት ጀሳሰት ፍሩራም ክምሰል ዐለው ለፋድሐቶም፣ ሰማን ውላድ ኦሮበ ደሐን ተቀይድ ክምሰል አቴት አትአመረት። ለወድ ፈረንሰ ለብእቶም መዋጥኒን ናይላ ትፈናተየ ድወል ኦሮበ፣ እብ ስቱር ሐብሬ ጀሳሰት ዲብ ጃምዖ ወእግል መዋጥኒን ቡርኪናፋሶ ዲብ ነዝሞ ክስአም ክምሰል ትረከበው፣ ሰብ ስልጠት አምን ናይለ ዐድ ሐበረው። ህቶም እብ ስሜት ናይለ ዲብ ሆላንድ ለመርከዘ ናይ ኢሕኩመት መአሰሰት ዲብ ቡርኪናፋሶ ክምሰል አተው ቱ ልትሸረሕ ለሀላ። ቡርኪናፋሶ፣ ማሊ ወኒጀር ሀለዮት ዴሽ ድወል ምውዳቅ ጸሓይ ኦሮበ ዲብ አራዲሀን እግል ልትቃወመ ምን ለአነብተው እንሰር፣ እተን ለትገብእ ዛህረት ዐዳወት ወሕብዕት ጻብኢት ክምሰል ዜደት መተቅብለት ለሐብሮ። እት ርኢስ ቡርኪናፋሶ ኢብራሂም ተራዎራ ለገብአ ብዙሕ ፋሽል ጀርቤታት ቀትልመ ኦሮት ምነ ዋይዲባት ክምሰልቱ ለተቃሪር ለአፍህም። ርኢስ ቭላድሚር ፑቲን ወርኢስ ረጀብ ጠይብ ኦርዶጋን ዲብ ዮም 7 ኦክቶበር እት ለትፈናተ ቀደይ ለአተንከበተ መፋሀመት እብ ተለፎን ወደው። ክልኢቶም ለሜርሐት ዲብ አደቃብ እቅትሳድ አግደ ህዬ ዲብ ዐቦት ንድአት ጣቀት ጋዝ ሩስያ አስክ ቱርክያ ክምሰልሁመ ዲብ ጠወሮት ዕላቀት መስኩበት ህድግ ክምሰል ወደው ትሸርሐ። እምበል እሊመ፣ ርኢስ ፑቲን ወርኢስ ኦርዶጋን ዲብ ቀድየት ሸፍ ዩክሬን ወመንጠቀት ቀዘ ክምሰል ሀድገውመ ለከበር ለአክድ። ሐርብ ዩክሬን ወመንጠቀት ቀዘ እብ ሰላም ሕሉል እግል ልትባሰር እግሉ፣ ጅህዶም ክምሰል ለአደቅቦ ክልኢቶም ለሜርሐት እተ እግለ ወደው መፋሀመት ሐበረው። ናይ ደንጎበ ከበር መነዘመት ትጃረት እዲና። እት ሰነት 2024 እብ ደረጀት ዐለም ዝያድ 33 ትሪልዮን ዶላር ለገብእ መትባዳል ትጃረት ክምሰል ገብአ ተቃሪር እድንያይት መነዘመት ትጃረት ሐበረ። ለዕልብ ምስለ ቀደሜሀ ለዐለት ሰነት ልትመጣወር ዲብ ሀላ፣ እብ 3.7 ምእታይት ክምሰል ዜዳ ለተቃሪር እብ ተውሳክ ለአፍህም። ለዐበ ክፋል ናይለ መትባዳል ትጃረት ዲብ ገበይ ተጠውር ለህለያ ድወል እበን ክምሰል ገብአ ለአከደ ተቃሪር፣ እብ ደረጀት ድወል ጅምሁርየት ቻይና ወህንድ ሰልፋያት ርቱባት ክምሰል ህለያ ወደሐው። እት ተጠውር ለህለያ ድወል እበ እግሉ ሰርግለ ወራታት ትጃረት፣ ምነ ቀደም እለ ለዐለት ሰነት እብ ሐድ 4 ምእታይት ክምሰል ወሰካቱ ልትሸረሕ ለሀላ። እት ሰነት 2025 መትባዳል ትጃረት ገሌ ተጠውር እግል ለርኤ መስኢት ምንመ ለሀሌ፣ ብዕድ መሐለኪት ትጃረት እግል ልክለቅ ክምሰል ቀድር ላኪን፣ ምኤምረት ናይለ መጃል ለሐብሮ። እሊ ክእነ ዲብ ሀላ እድንያይት ዐቦት እቅትሳድ እተ ትመጽእ ሰነት እብ ሰር እግል ትንቀስ ክምሰል ቀድርመ ለምኤምረት እቅትሳድ ተቅይሞም ሃይባም ህለው። ሓይሳም ወሓይሳት አክባር እግል ለሐልፌኩም አርእሱ እንዴ ደገምኮ እግል እሳረሕ ምንኩም። እት ምዴርየት ጸሮና አዝረት ዲብ ሓለት ሰኔት ክምሰል ሀላ ትሸርሐ። ቅስም ዐመል 88 ምእተይት ቅራማት ሽቅል እብ ዕሪት ክምሰል ሳክባ ተአመረ። እት ምዴርየት ሽዕብ ፍገሪት ተዕሊም እግል ትትሓየስ ጅህድ ሕበር አጅህዘት ክምሰል ለአትሐዘ ተሐበረ። ምን አክባር ካርጅ፣ ቡርኪናፋሶ ሰማን ውላድ ኦሮባ ዲብ ሐንቲ ቀይድ ክምሰል አቴት አተመረት። ሜርሐት ሩስያ ወቱርክያ ዲብ መጃላት ብዞሕ መፋሀመት እብ ተለፎን ወደው። እድንያይት መነዘመት ትጃረት ደዓም ዝያድ 33 ትሪልዮን ዶላር መትባዳል ትጃረት ክምሰል ገአ አከደት። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትለ ተምም። ምሴት ኬር ወበርከት ምስል ለተሌ በራምጃትና።